ອັນນັ້ນໝອກຫຼືວ່າຄວັນ? ໝອກ. ເຮົາໄດ້ໄປແລ້ວ ເຮົາໄປທີ່ໂຮງຮຽນແລ້ວ. ປີທີ່ເຮົາໄປພາຍເຮືອ ເດືອນ 11. ຢາກພາໄປຫຼິ້ນສະຖານີລົດໄຟໂພນໂຮງເດີ. ເຮົາກໍໄປສອບຖາມເບິ່ງວ່າເຮັດຈັ່ງໃດຈັ່ງໃດ ໄປຫຼວງພະບາງ ຈັບຈູດເລີຍ. ຢາກໄປ. ເຄື່ອງມີຄົມ ເຄື່ອງເປັນຫຍັງ ເຂົາບໍ່ໃຫ້ເອົາຂຶ້ນລົດ. ຄຳຄົມໄປໄດ້ບໍ່? ຮະ? ຄຳຄົມໄປໄດ້ບໍ່? ຂ້າຮັກເຈົ້າເຫຼືອເກີນ. ເອີ. ດຽວໆ ແລ້ວທາງລົດໄຟນີ້ຢູ່ຟາກນີ້ບໍ່? ທາງດ່ວນກໍຢູ່ກາງເທິງນີ້ ທາງລົດຂ້າມໃຕ້ ແລະ ຂ້າມເໜືອກໍຢູ່ຟາກນັ້ນ ແຕ່ວ່າທາງດ່ວນຢູ່ກາງ. ທາງດ່ວນຢູ່ກາງ. ຢາກໄປແລ້ວນະ. ຢາກໄປ. ຢາກທ່ຽວແລ້ວ. ທ່ຽວໃສ? ໄປກິນເຂົ້າ ໄປກິນເຂົ້າສວຍຢູ່ຫຼວງພະບາງ ແລ້ວກໍກັບມາ ໄປເຊົ້າເຢັນກັບ. ບໍ່ ໄປລອງທາງ ເອົາອີໝູໄປນຳ ໄປສອງຄົນກ່ອນເນາະ. ເຮົາໄປສອງຄົນກ່ອນກໍໄດ້. ເຮົາຫາກະໄກ ເຮົາຫາກະໄກລະ 52 ລ້ານກີບເນາະ. ເຂດນີ້ລະ 52 ແລ້ວເນາະ. ນາຊອນ ບ້ານບົວ. ຕອນນີ້ຢູ່ໃນໂໝດອົກຫັກ. ເອົາ ຍ້າຍລະ ປາດລະບາດນີ້. ດຽວໆ ໜ້າແຊງ. ສຽວຂ້ອຍກໍບໍ່ໄດ້ໂທຫາກັນເລີຍເນາະ. ມັນກໍຄືຊິບໍ່ໄດ້ໄປໃສອີກອະ ເພາະວ່າເປັນແມ່ລູກອ່ອນ. ກໍໄປແຕ່ການ ເພາະສະນັ້ນເຮົາຕ້ອງໄປທ່ຽວ ຕ້ອງໄປທ່ຽວ ໄປທ່ຽວ. ບໍ່ເຫັນເຂົາສືບຕໍ່ທີ່ນັ້ນເນາະ ເຂົາກໍສືບຕໍ່ແມ່ນບໍ່? ບໍ່ ບໍ່ເຫັນຂ່າວ ບໍ່ເຫັນຂ່າວ ຫຼືວ່າເປັນນຳເຮົາບໍ່ໄດ້ເບິ່ງ. ມາສືບຕໍ່ອີກນຳນີ້ ສືບຕໍ່ແລ້ວເນາະ ຫຼາຍ ບໍ່. ທ່ຽວກໍໄດ້ ທ່ຽວໄປຫຍັງ ເຮົາກໍເລືອກໄປເອົາ ໄປເລີຍນະ ເປີດເລີຍນະ. ເມື່ອວານນີ້ເຫັນ ອັນ ເຂດວຽງຈັນ 15 ຄົນຊະ. ມື້ນີ້ມັນຈັກ ມື້ຊືນຫັ້ນ 100 ປາຍ. ເມື່ອວານນີ້ວັນອາທິດ. ທາງຊະນະຄາມ. ອໍ ຊະນະຄາມ ທາງເມືອງຊະນະຄາມ. ທາງລົດໄຟ. ສະພາບບ້ານເມືອງ ຂ້ອຍຫັ້ນຍັງຊິໄດ້ເຮັດອັນນັ້ນເຮີນແນ່ອີກ. ເຮັດໄປເລີຍອີກ. ເຮັດເສັ້ນສົ່ງເຄື່ອງສົ່ງຂອງໃຫ້ເພິ່ນ ແລ້ວກໍແລ້ວລະ ເພາະວ່າເພິ່ນພາວຫຼາຍເທື່ອລະ. ໄປເຮັດມື້ໃດອີກ? ກໍເບິ່ງຕາມນີ້ແຫຼະ ວ່າເພິ່ນວ່າແລ້ວເຂົ້າແລ້ວນ້ຳມັນຊິເຮັດ ກໍເບິ່ງຕາມສະພາບນີ້ ມັນຕ້ອງໄດ້ເຮັດ ບໍ່ເຮັດກໍບໍ່ແລ້ວ. ມີໝູນ້ອຍຕົວໜຶ່ງ. ສຸກ ໄອ້ຈັນ ໄອ້ຫຍັງ ເລື່ອງກໍບໍ່ໄດ້ເມືອ ເຮັດລວມກັນບາດດຽວ ເຮົາມື້ວ່າງເຮົາໄດ້ເມືອ. ກັບມາທີ່ລູກທຸ່ງ ເຫັນບໍ່ນີ້? ແນມຂຶ້ນເບິ່ງເທິງຟ້າ ຄືວ່າງເປົ່າບໍ່ມີຫຍັງ ບໍ່ເປັນຄືຈັ່ງຕອນທີ່ເຮົາຢູ່ນຳກັນ ຫຼຽວເບິ່ງຮອບໆຂ້າງ ຄືບໍ່ສວຍງາມຄືຈັ່ງມື້ນັ້ນ ບໍ່ເປັນຄືຈັ່ງຝັນ ເມື່ອຄັ້ງທີ່ເທີຢູ່ຂ້າງກາຍ ຈັກແມ່ນເປັນຈັ່ງໃດ ຢາກຖາມໄຖ່ກະບໍ່ກ້າທັກໄປ ຢ້ານເປັນປະເດັນ ຄົນເກົ່າຈັ່ງເຮົາຄົງບໍ່ຈຳເປັນ ເທີຄົງບໍ່ສົນໃຈ. ໜ້າໜາວປີນີ້ ເທີບໍ່ຢູ່ ບໍ່ຮູ້ຊິກອດໃຜ ອາກາດໜາວບໍ່ໄດ້ເຮັດໃຫ້ຄົນຕາຍ ແຕ່ອາການໃຈຂອງເຮົາໜ້າເປັນຫ່ວງ ກອງໄຟທີ່ເຄີຍຜິງ ເຂົ້າຈີ່ທາໄຂ່ ທີ່ເທີເຄີຍທວງ ຜ້າຫົ່ມຜືນເກົ່າ ທັກໄປ ຢ້ານເປັນປະເດັນ ຄົນເກົ່າຈັ່ງເຮົາຄົງບໍ່ຈຳເປັນ ເຂົາຄົງບໍ່ສົນໃຈ. ໜ້າໜາວປີນີ້ ຖ້າພາຍຸບໍ່ຮູ້ຊິປອດໄພ ອາກາດໜາວບໍ່ໄດ້ເຮັດໃຫ້ຄົນຕາຍ ແຕ່ອາການໃຈຂອງເຮົາໜ້າເປັນຫ່ວງ ກອງໄຟທີ່ເຄີຍພິງ ເຂົ້າທີ່ທ່າໄຄ ທີ່ເທີເຄີຍທວງ ຜ້າຫົ່ມຜືນເກົ່າ ທີ່ເທີນັ້ນຮູ້ ເອົາຜ້າຫົ່ມມັດໄວ້ ແລ້ວກອດໄວ້ຄືກອດໃຈໄດ້ບໍ່? ໜ້າໜາວປີນີ້ ຖ້າບໍ່ຢູ່ບໍ່ຮູ້ຊິປອດໄພ ອາກາດໜາວ. ລົມເອີຍລົມເຈົ້າຜ່ານໄປ ພັດພາມາໃຫ້ເຈີກັນ ລົມເອີຍລົມເຈົ້ານັ້ນກໍພັດເທີຜ່ານໄປ ຄົນທີ່ເຄີຍຢູ່ຄຽງ ແຕ່ວັນນີ້ເຂົາຢູ່ທີ່ໄຫນ ເຈົ້າລົມເອີຍເຈົ້າລົມພັດໄປຈັ່ງໃດກັນນາ ລົມເອີຍລົມເຈົ້າຜ່ານພົບ ເຈີຜູ້ຄົນນັບໝື່ນພັນ ວອນສາຍລົມເຈົ້ານັ້ນຊ່ວຍພັດເທີກັບມາ ນານແລ້ວນານເທົ່າໃດ ຍັງຈົດຈຳທຸກຄຳສັນຍາ ເຝົ້າລໍຄອຍສາຍລົມພັດພາເທີມາອີກຄັ້ງ. ລົມເຈົ້າເອີຍ ຊະໄນເລີຍ ໄມ່ເຄີຍຈະຫວນມາ ລົມເຈົ້າເຄີຍ ພັດພາເທີມາໄດ້ໄໝ ລົມເອີຍລົມເຈົ້າຜ່ານພັດ ພາຖ້ອຍຄຳຮັກຈາກ ສັນ ວອນສາຍລົມເຈົ້ານັ້ນໄປພັດໄປບອກເທີ ຄົນທີ່ຄອຍຕົງນີ້ ຍັງຄິດເຖິງເຂົາ ຄິດເຖິງເທີ ວ່າເມື່ອໃດເຂົາຈະໄດ້ເຈີ ໄດ້ເຈີອີກຄັ້ງ. ຮອດແລ້ວ 58,000 ບໍ່ຫຼຸດ. ສາມ ສີ່ ຫ້າ ຫົກ ເຈັດ ແປດ. ສອງ ສີ່ ຫົກ ແປດ. ເກົ້າເບີ. ຕິບເລີຍ. ຕິບເລີຍເນາະ. ໃຫ້ຕິບເລີຍ. 8,000 ມາແຕ່ໃສ? ກໍບ່ອນທີ່ໄກທີ່ສຸດ ນະສອນ. ຕອນນີ້ 18,000. 18 ຕິບໍ? 8,000. 8,000. ໂອເຄ let's go. ນາຄາທ້າວພະຍາສີຊົມພູ ມີສານຕັ້ງຢູ່ທີ່ວັດວາໂຍແຫ່ງນີ້ ຄັ້ງໜຶ່ງເມື່ອປີກ່ອນເກົ່າ ລູກເຄີຍພາຜູ້ບ່າວມາໄຫວ້ເຖິງທີ່ ມາຂໍພອນ ມາຂໍບາລະມີ ແມ່ຍ່ານາຄີນີຄຸມຈາໄທ ວຽງຈັນ ເຂດບໍລິການວຽງຈັນ. ແຄ່ 1 ປີຜ່ານ ຜູ້ບ່າວຄົນ ຍາວແລ້ວມີສອງຕຸກນະ ສອງຕຸກ. ລູກຈຶ່ງຫວນຄືນມາໝ່ອງເກົ່າ ມາເພື່ອຖອນຄຳເວົ້າທີ່ເຄີຍບອກໄວ້ ເຈົ້າໃຫ້ເລື່ອງຫາ ໃຫ້ມີອັນເປັນໄປ. ດຽວມື້ນີ້ແຫຼະ ຍັງເທົ່າໃດ? 1,098,000. ດຽວມື້ນີ້ຊິຖາມ. ຈະແມ່ນ. ຍ່າງອາຄິນີພໍ່ປູ່ສີຊົມພູ ລູກມາຈຸດທູບອ້ອນປູ່ ທີ່ວັດວາໂຍວັນນີ້ ຫາກ ກໍບໍ່ ກັບມາໃຫ້ເຂົາ ຜູ້ບ່າວ ຢ່າໃຫ້ຫ່າງຄືຜູ້ເກົ່າ ມັນເຈັບອີ່ຫຼີ ຄຳວ່າຮັກແທ້ໃຫ້ພໍກັບເຂົາຈັກທີ ຖ້າເປັນໄປໄດ້ອີ່ຫຼີ ຊິທຳກະຖິນມາແກ້ບົນ ກະສ້າງເພິ່ນທອງນ້ອຍ ກະຢ່າເພິ່ນສາດາ ເມື່ອເຂົາບໍ່ຢາກຢູ່ ກະແຍກກັນຄົນລະທາງ ບໍ່ຂໍສ້າງເວນກຳຕໍ່ ໃຫ້ພໍສ່ຳນີ້ເດີປູ່ ເມື່ອເຂົາບໍ່ຢາກຢູ່ ກະແຍກກັນຄົນລະທາງ ເຄີຍອະທິຖານ ເອີຍ ລືມເອົາວິຕາມິນຊີມາກິນນຳ ລືມ ກິນເປັນແກ້ວເອົາ ວິຕາມິນຊີ 200 ກິນສາມແກ້ວ 500. ພາລູກໄປພໍ້ແຟນໃໝ່. າບຶດຈ້ຳບຶດ ຂ້ຽວຍ່າງອ້າຍ ໄວກວ່ານັ້ນ. ເສື້ອ ເຫັນເສື້ອລາຍແລ້ວເຫັນນະໂມ. ບໍ່ໄດ້ໂທຫາໄອ້ຜົວ ບໍ່ມີການໂທຫາເລີຍ. ເຂົ້າຊິເດີ ເຂົ້າທາງເດີ ເຂົ້າທາງເດີ ຈາກນີ້ຫາ. ໄດ້ບໍ່? ໄດ້ບໍ່? ບິດ ບໍ່ ແບບນີ້ກໍໄດ້ ແຕ່ວ່າມັນບໍ່ຄຸງແລ້ວບໍ່? ຫົວລົດບໍ່ຄຸງແລ້ວບໍ່? ກັບກ້ອງຈັ່ງໃດບາດນີ້?